接着我们的例子啊。 Thank you.
Santa Nebat, Mati. Lalu kembali rata, tanya rata apa malah banyak lah. Tama lepas lah. Ini dah edit dia hobi deh. No, di awal rata malah wah. Tengah. Tengah dia. Ini dah edit deh. Tulai, ini nabi dah yo. Kali nabi dah yo. Rabi, minyak ni.
ပြည့်စည်ရန်တကန်ဘေကောင်းပါလို့အာရဏနာပဲဟာရဲ့ပညာရဲ့အမကဲဘယ်လိုမြင်တာလို့အဟံအမဟာရာဘောဇီ
干锅底的眼睛了，这边是，嗯，哎，来干，再让要干的忙着，哎，要干，哎，对，他表弟不了你啊，这边是，对吧？我他妈的，在哪里？对，要干的，要干的，哎呦，往哪里去呢？哎呦，ยังก็ได้ดังกันมายังก็ได้ดังกันมาโอ้ดีดังกันมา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 ดัง
So Andi Kali. Andi Kali. Yeah.
gali. Nyata seina obisadi na niro gali. Padata seina obisadi na niro gali huye. Padata seina obisadi na niro gali huye. Bagai imamenya. Imamenya. Huye na huye na wama lo. Huye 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 huye. Tema be. Huye. Huye. ဘုရားရဏတိကတပည့်ရာဇန်နေပုဂ္ဂိုလ်ရဲ့ဘုရားရဏတိကတပည့်ရာ
ားလိုက်တာအဲ့တော့ပစ္စည်းမသိတာတုံးတာမလားပစ္စည်းမသိတာလားဥပါဒေတိတိနံသိတံဥပ္ပိသတိနိရောဓတိနိရောဓတိနဥပ္ပိသတိတိဘယ်လိုရောက်လိုက်ဘောပေါက်လိုက်ပစ္စည်းမသိတာတဥပါဒကမေတေနံသိတံဥပ္ပိသတိနနိရောဓတိနိရောဓတိနဥပ္ပိသတိတိဉာဏ်နဲ့ပုဂ္ဂိုလ်သိမှုလားဉာဏ်လားဟုတ်ပါရဲ့ဣဒရေနံသိတာတဥပါဒကမေတေနံသိတံဥပ္ပိသတိဥပ္ပိသတိဟုတ်လားရေနာဣရောတိဣရောတိတိဇေဝဩပိသေတတိသာလို့ပြောလိုက်ပါဘောကြာနော်ပြောလိုက်ပါဟုတ်ပါဘူးဟာလေနေလာပြီပြီးတယ်မှာတရားတော်ကြီးကဟောတာဟောကြတာဟောလိုက်တာနော်ပြီးပါရဲ့ဘုရားကဲပါယတာပပနာဒေတံဣရောတိတတိနောပိသေတတိဒီဟဲ့ပြီးတော့မှယေဘုဝေတေကချုပ်တတ်ချုပ်ဦးမယ်အဖြစ်တော်မူပွားဒါလေးလို့လေကုနာပစ္စည်းမပစ္စည်းမနာနာပါလားပစ္စည်းမသိရပါလေဟုတ်ပါဘူးဟုတ်ပါဘူးဟုတ်ပါကနာလေဟုတ်လားပစ္စည်းမလေဟုတ်ပါကနာလေရတာကဲ့ဒါလေးမှန်ပြောပြတာလေမှန်ဒီဒါလေးပဲလားပစ္စည်းမသိဟုတ်ပါကနာလေရချိုးမှာအဖြစ်တော်ရတာမှန်ဟောတော့နော်တတ်တာအဲ့ဒီတရားတတ်တာနော်ဘုဘကိုရဲ့သိညာသိရဥပ္ပိသေဥပ္ပိသတိဖြစ်စေနာဒီလိုဒီချုပ်ရတဲ့ပုံတွေလာခဲ့မှန်ပါခုနပြောတဲ့ပစ္စည်းမစိတ်ရဲ့ဥပါဒကတာလေးနော်မှန်ပါဒီအဲ့ဒီဥပါဒကတာလေးတွေဟာချုပ်ချုပ်ရတာမရဘူးလားရပါတယ်မဖြစ်တာလည်းရပါဘူးတဲ့ပြဖြစ်တဲ့လည်းမဟုတ်လားဥပါဒကချုပ်ရတယ်မရဘူးမရဘူးဘယ်မှာချုပ်ရလဲမှန်ပါဘုံမမလို့လားမှန်ပါတော့အာမန္တခန္ဓာသူရသာမယာအာမန္တဟုဖြင့်လေကံတရားရဘူးမနေဘူးလားဒီနေ့ပါဘူးကဘုရားဘုရားတော်ပါလားအာမင်ပါဒါရတော်ဘာနာစေတံဒီရောစေတတိနှုတ်ပိစေတတိဒါနာစေတံဟုတ်ပိစေတတိနာဒီရောတတိတိအာမန္တဒီရောတတိတိအာမန္တအာဘုရားဘုရားစေမလားဘုရားဒီရောဘောပါသာဒါဘုရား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 ရာရှိတော်ကြီးအောင်ပါအဲ့လိုဘောအောင်ပါလေ။ဒီစက်ဒီလိုအဟုတ်ပါတာလေးဘုံရတာလေ။ဟုတ်ပါလား။ချုပ်ချက်တော့ငေမနာလေးဒီဘုံရပါလား။ဒါလေးဒီပါ။ဒါတော့ပါလေ။နော်။အဲ့တော့ငေမနာတိကာလေး။ဘုရားသာတာဒီနည်းနဲ့တာပါလေ။နောက်နေ့မှာလား။မာနောဥဒ္ဓံဘောတော့လက်ချမှာလား။ဒီလိုစက်စက်ပါ။အေရောကံဒီဝေနဘိသောကြောင့်ပါရဂုဏတောင်းလျာပါရဂုကလိင်္ဂံပဂတိယာကောဒီဝေနဘိသောဓမ္မာရဂုဏကရိယာဝိသေသနာပါရဂုဝါကရိယာဝိသေသယံအဘိဓရာကသမ္မာဝနာသောတကနိဗ္ဗာန်ဘောဓိဒေနံအကုန်သောယေနဘိသောကြောင့်ဒေဝနာနာတောင်းလျာလိဘာလဲဝိဒါနာနာအဘိဓရာပါလေသမ္မာဝနာယေသောအဘိဓရာကသမ္မာဝနာသောတကနိဗ္ဗာန်ဘောဓိဒေနံအကုန်သောယေနဘိသောကြောင့်ဝိဒါနာနာတောင်းလျာလိကရဏဝိသေသနာဝေဒနာငါတောင်းလျာရိကရဏဝိသေသယံဝေဒနာငါတို့ယူရဲ့နဘိသောကြောင့်ပါရဂုဏံသံဃံပါရဂုကသံဃံဒီဣရာနိကနဝိနဘိသောကြောင့်ပရိသမိဒပတော၌အာဝေပရိသမိဒပဣရာနိကနဝိနဘိသောကြောင့်ပရိသမိဒပတော၌ပတော၌အာဒါဒပတော၌အာရဏိကရိယံအာနာဒရာပုဇောသောတကနိဗ္ဗာန်ဘောဓိဟုတ်လားဘေကောအဖြစ် level ကန္တကန္တဟုတ်လားဒီတော့ယခုကမှာတော့ဟောပြရားဒီမှာဒါယခုကမှာယန္တာဖြစ်တဲ့ကဘုရားကြာတော့အရိဟတိမာနာဒီခရပကန္တရာနဲ့ဘကံဘေကရာဘကံကနဲ့ဝိကရမဘုရားမကြတာမပြေပွားပြင်းဒီကတော့ဘောရာဘယ်လိုမှကတော့ယခုကမှာတော့ပြဘယ်လိုလုံးလို့နင်းရာရှိလားရှိပါရဲ့ရှင်ကာနာဒီဝါကြတာဟုတ်လားဓမ္မဘုရားလည်းပဲပဂရိအားဖြင့်ကတဲ့ဘက်ရောက်ပြီးမှတော့ဟုတ်လားအမဘုရားကတော့ညာညာညာဖြစ်တဲ့အချိန်ကနော်ကတဲ့ဘက်ရောက်တဲ့အခုပြတော့ဟုတ်လားဒါကတော့ဟောဒီပါနာမျိုးရကြတာဟုတ်ပါရဲ့ဒီလိုကဝါကြဓမ္မဘုရားပြီးလို့ဆက်တယ်ဘုရားကကာနာတရာကဝါကြဓမ္မသောတကနိဗ္ဗာန်ဘောဓိအေနာရာကြောင့်ဝိနဘိသောကြောင့်နာတိနာကြောင့်ဖြစ်သောဤနာတိကအကျိုးဖြစ်သောဤဘုံအာတကအောက်ဝိနဘိသောကြောင့်နာတိနာသမ္ပရာနာတိကအသမ္ပရာဣကရိယံဧတံပိ
kami wajib daniga nabi nabi do jangan ဒါအေကံပညာရောဟောတံက
Yeah.
ဒါ
ာရုပ်ဟောတာဟောခဲ့တာနော်အမှန်ပါဗျာဘုရားမာလူကမပါဘောရတာပါဘောခဲ့တာတော့ဘောရတာအေးဘောရတာဟောခဲ့တာနော်အမှန်အဲ့ဒီအင်းဒီမေတ္တာသားတဲ့ဝိဇ္ဇာတွေအဲ့ဒီအရုပ်ကမာလူကဆိုတာကတတိယဝေဒနာရဲ့အပြည့်စုံကြီးကြီးတော့လားအမှန်ပါဗျာဘောရတာဟောအဲ့ကြပါမယ်အဲ့ဒီတတိယဝေဒနာဆိုတာဘာလို့ဟောတာအမှန်ပါဗျာတတိယဝေဒနာဘာလို့လို့မေတ္တာစီလို့တရားအရဟံသမ္မာသမ္ဗုဒ္ဓတိအဲ့တော့အာရုကတတိယဝေဒနာဥရာကားတဲ့ဒါတွေတတိယဝေဒနာဘာရုကမာတုကဝေဒနာဥရကဘာလို့အဲ့ဒါအာရုကမာတုကရှားောက်ကြတာလေဒါကဘောကြတော့ညီမအဲ့တော့ဘောဓတိအချင်းအာလုံးပေါင်းလိုက်ပြီဆိုရင်အာရုကမာတုခံရွယ်ပုတ်ရဲ့သနတကေပိဏ္ဍေရာဘုရားဒီကဒီကြရတာဟုတ်လားယေမာဘုဒ္ဓတတ္တကိုဒီကနာတာလည်းပေါ်ရတယ်ယေမာပြောရရင်ဘုဒ္ဓတတ္တကိုဒီကနာတာဒီဘုဒ္ဓတတ္တနဲ့ဒီကကိုတူလဲတယ်ယေမာဘုရားကပြီးကြရတာရအောင်ကြရတယ်ယေမာရပြီနော်ဟုတ်ပြီအဲ့လိုဆိုတော့အာရုကမာတုကံသားတဲ့ဒီဝတ်ကြရတယ်အာရုကမာတုကံဆိုတဲ့ပုံရဲ့ဘုဒ္ဓနာတာအမိယာတာဒီကြရတာနော်အဲ့ဒါပြအခုအဲ့ဒီအရုကမာတုကရဲ့ဟောတာလေအရုကမာတုကဝေရဏရဲ့ဘာပြမှာလို့လက္ခဏာရတ္တာမစ္စတာရတ္တာလို့ပြလို့ရွေတာအိဒာနိဋ္ဌဝိပရိဒာဒုက္ခနာလက္ခဏာသတိကိုအဲဘောကြပြန်လို့ဆက်လို့ပြောတာပြည့်တာရေးပါမှာပြည့်တာပါနော်အဲ့တော့အာရုကမာတုခာဝေရဏဤဟုတ်လားဟဲ့အာရုကမာတုခာဝေရဏဤယတိဥပ္ပကဝေရဏဤလက္ခဏာသတိကိုပြလို့ဝေသာသာတို့ကြလို့ဝေဒီကောင်နိုင်ပါဗျာဆရာပဲဒါပတ်ကံတရာပြောဖို့ကြားတယ်အာရုကမာတုခာပုဂ္ဂိုလ်သနတာဝိဒိယမယတာဝိဒိယတာဘောဓမ္မတဘလက္ခဏာသောဘောဓမ္မတဘကျောင်းကျောင်းကျောင်းဘာကြောင့်ဖြစ်ပါသေးလဲမြေဘောင်းလေးဘာသာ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 ဖြစ်ပါသေးလဲဘယ်လိုနော်ဘာကလေးဘယ်လိုလဲတော့အရုကမာတုကလေးတာရောကြာကအရုကမာတုကဟုတ်ရဲ့ဘုဒ္ဓနာတာအတိဝရမှန်ပါဗျာကြည့်ရဲကအဲ့ဒီအာရုကမာတုကဟုတ်ရဲ့ဘုဒ္ဓနာတာကြည့်ပါဘုရားကံတာပြောစိတ္တရာကြီးမှန်ပါဗျာကျေလို့လည်းမှန်ပါလားကြီးမှန်ပါဗျာဒီကဥဒ္ဒတက်တာပါနော်မှန်ပါအဲ့ဒီစိတ္တရာဆရာဆရာဒီအာရုကမာတုကအတိသာတော့ဘုဒ္ဓဟုတ်ပြီအာရုကမာတုကတော့တော့ဘုရားThank you.
ဲ့လိုလေလိုလေလိုလေဝါကြနားလိုက်ပြီနော်အားပါပါအဲ့တော့ပိုးလေးရောက်ဘုရားကြောင့်ဝင်လို့တာကမ္ဘာရာဘုဒေနိုင်ကြီးအေးလေဘုရားနာမမနာအဲ့ဒါလေးကဆိုင်ရောအဲ့ဒါလေးကဒီပရိဒါနုဘဝနာလက်ပြီနော်ပြေလို့အဲ့ဒါလေးကဝိပရိဒါနုဘဝနာဘုဒီကအဲ့ဒီအဲဘုရားရဲ့
ကြီးကတည်းကမူပွဲ့တယ်သူသိရတော့လောပါနော်ဒါလေးကတာတိရမူဟမ်တာတိရမူအားဆောင်လို့နော်လည်းသူသိပါတယ်သူသိရဒီရံဒီကမူပွဲ့လို့တော့လောပါရဟမ်ဘယ်လိုပေါ်တယ်သူသိစရာကြီးတယ်နော်ဘယ်စားတာမေဇတ္တာမေဇတ္တာနော်မေဇတ္တာရှိဒီရံဒီကရမေဇတ္တိကာလို့ရှိဘူးကြားလားမေဇတ္တိကာလို့ရှိလို့တော့ရောဒီလိုကြည့်လို့မရဟိုလူကြီးကဘာမေဇတ္တာလို့ရှိတယ်ကြားလားဟုတ်ပါဘူးပြောတယ်မေဇတ္တာလူ့ဘေခါစာကိုကြက်ခဲ့တာဟုတ်လားဟုတ်ပါတယ်ဦးရဲ့ဘယ်လိုကြက်တာတို့မေဇတ္တာမေဇတ္တာဦးရဲ့ခါစာကိုဦးရဲ့ခါမရရပါလေဟုတ်ပါတယ်နော်အဲ့ဒါကမိဏ္ဍိကကမေတ္တာတိကဥပိ္ပခာတာရှိတော့ဒုက္ခရောက်ပေါ်လာတာတော့ဘုဘုံကြည့်လို့ရအောင်အဲ့ဒီနဲ့ကြည့်ရမေတ္တာဒီလူကြီးကမေတ္တာတာရှိမေတ္တိတော့မေတ္တိတော့အတ္တတဘာဝမေတ္တာတော့မေတ္တိတော့အတ္တတဘာဝမေတ္တာတော့အဲ့ဒါမြန်မာပြန်မေတ္တိတိတော့အတ္တတော်ဟုတ်မေတ္တာတော်မေတ္တာတော်အဲ့ဒါမှာတာဝစီနဲ့ဘဝစင်မှာဟုတ်ကြလားမေတ္တာတ္တဘာဟုတ်မေတ္တာတ္တလူကြည့်စရာပဲနော်အဲ့ဒါတော့ဒါလည်းပဲဒီလိုသဘောမကြမေတ္တိအလေနာတိတော့တိတော့ခိတာကြည့်ရနော်အတ္တဟုတ်လေအတ္တကဘာကန်းတို့ဒါသာတိခိုင်းဟုတ်တယ်ဓမ္မနဲ့စေတေကာယဘာဝဇာတော့အတ္တပရမတ္တလေးကိုသိတာပဲ။အတ္တကစိတ်ဒီစိတ်ကလည်းမဟုတ်တာ။စိတ်ဒီကာယခန္ဓာကိုလည်းဟုတ်တယ်။တဘာဝိတဘောသိလာခဲ့။ဟုတ်အတ္တကဘာဝတာလို့ဘာဝကဲ့။ဒါလည်းအတ္တပဲတော့ငဲသွားမှာလေ။မှန်ပါရှင်။ဘာဝဥဒ္ဒရကတဘာဝကိုက်တယ်လေ။ချားတော့မေတ္တာတော်လို့တော့ချောက်လိုက်လေ။မပြောချောက်ပါဘူး။ဒီကတော့ဒါပဲကြားမှာအဲငမ်းပဲကြည့်တယ်တော့မေတ္တာတွေ့လားမမသူ့ပြောတာဘာသာဘောလုံးတိုင်းလေမမပြန်ဒီလင်ရအတ္တအတ္တပဲလေမမဒီလိုပြောတာမေတ္တာပဲဒါသာတရားနဲ့လေမမဟုတ်လားမေတ္တိအလေနာဒီတော့ဒီတော့အတ္တဘောတော့ဒီအလေနာဒီတော့ဘောပဲလေမမဒါတိုင်ဘောသမှာမဟုတ်ဘူးဒါမေတ္တာလိုတတ်တယ်ကြောက်တယ်ကြောက်တယ်ကြားလားမှန်ပါဘုရားပြန်လာမှာပဲလေမှန်ပါဗျာမေတ္တာပဲရောပါမလားရှင်အေးဒါပေမဲ့သူကြီးကလည်းချလိုက်တော့မေတ္တာတော့ဘုံနဲ့ကိုယ်ပင်ကြီးရဲ့သွားဟုတ်လားဟုတ်ပါဟုတ်လားမှန်ပါဗျာပြီးတော့ရောပေါက်တာပြောပေါက်တာတို့မေတ္တာဘုသူတော်ကြီးရဲ့မေတ္တာနဲ့ဒါတော့တမောလိကံနဲ့ရောတော်ကလည်းရောတိုက်တာဟုတ်လားဟုတ်ပါဘူးသူ့ကိုပြောတာကဲဘယ်ဘက်ကနေလို့တာကိုဘက်လိုက်မှာလားလေဒီမင်းအသူသိလိုက်ပါလားဒီကတော့ဘုရားလိုက်ပါလားဘုရားမေတ္တာတန်သူသိရမေတ္တာတော်ဆရာဘုန်းကြီးကတော့မေတ္တာပါလေရေးရမယ်ဒီကဆေးနာဆေးလာဘာမှသာကြဘုန်းဘုရားလားဘုရားကြားပါလေဟုတ်လားဟုတ်ပါဘူးဘုရားကဲဒါလည်းရှင်းရလားရှင်းပါတယ်ဘုရားနော်ပြန်မှတ်ပါဘူးနော်ကဲဘုရားရောမေတ္တာတာတာပုံနေနော်အဲဒီတော့ရောမေတ္တာပုံနေကြတာအတ္တလေးလိုက်ပါမယ်နော်ဒီကွာကြာဆိုလိုက်ရတာပုံနေနော်တမန်တွေဟိုဒီရပါတာနော်တမန်တွေဆိုရင်ဆိုရင်မေတ္တာရတာရတော့ခုအေးလားရတော့ရရနေမေတ္တာရတာမေတ္တာအလယ်၌ပြီးတော့ဘောဇာတော့ဟုတ်လားယေရာတော့ကိစ္စဒီအဒီရှင်းရှင်းပါလားယေမမအလေနာဒီတော်ဟောတာလေးပြီစီတယ်ပေါ်တာကြားလာယေမရကြလားယေဘုရားကြားပြီးပြီနော်အဆုံးကြတာအောင်နေလို့အဝိဘူရာပိစုကဌာနာရုပ်လက်ပါတာနော်မမပြည့်ပြည့်တတ်တယ်အဝိဘူရာဘောပိစုပဌာနာဘောနာဘောဝိဘူရာကျင်းနာနော်ဒီကနဲ့ကျင်းဒီအဖြစ်ဘာလဲမှန်ဒီကိုလည်းဘာဟုတ်ကံတရားလို့နော်မှန်ပါတယ်အတန်တော်ကဘုံနေမြချတာမှန်ပါဖြစ်ခဲ့ဆိုတဲ့နာဘူရာမဲ့ဆိုတာနာဘူရာဝိဘူတံအဝိဘူတံဒါလည်းမှန်ပါမင်းနဲ့အဖြစ်လေးသဘောလေးပဲပေါ့နော်မှန်ပါရပြီသစ္စာတရားကအရှင်းရှု
ခြင်းနဲ့အချင်းတရားဟုတ်လားလေမှန်ပါဗျာမချင်တာလဲဆေးရုပ်ကြီးမချင်တာလဲပါတော့ဆေးရုပ်ဆေးရုပ်ဆေးရုပ်မချင်ဘူးအဖြစ်ကလည်းပါတော့ဆေးရုပ်ဆေးရုပ်နဲ့အချင်းတရားဆေးရုပ်နဲ့အချင်းတရားလဲမချင်ဘူးဟောရကလာရရပါဗျာရှိတော့တာငါတို့လည်းချက်သို့အာဝေဘုရားပြေသူပတ်ခါနဲ့ဗျာဒ
ုက္ခနိရောဓဘာလို့ဆိုရင်သုဒ္ဓဿယံဘုရားတဲ့ဒုက္ခနိရောဓမှာဒုက္ခနိရောဓမိရာအိယာသံသာရောသုဒ္ဓဿယံဘုရားတော့ဗဒ္ဒဌာနံဒီတိတ်သာဒီဒုက္ခနိရောဓဗဒ္ဒဌာနာတော့ဘာလဲသောဒုက္ခဒုက္ခနိရောဓဒုက္ခသောဒုက္ခနိရောဓဘောလည်းခြားတော့သူကနိရောဓသောဗဒ္ဒဌာနံဒီတိတ်သာဒီဒုက္ခနိရောဓဗဒ္ဒဌာနာရလိုက်မှာသောဒုက္ခဒုက္ခဤချုပ်ရပြီးတော့ဒုက္ခသာဥပဒါဟူသောဘောလည်းရတနာဒီပါတော့ဒီလားဒီကိလေသာဥပနာအဘောကြားလာပါဘုရားအဲ့ဒါကြီးအဲ့ဒါကြီးတော့ဘုရားပြားချက်ရေးမတော်တာဘုရားတော့အနေရေးတာမလားဘုရားအဲ့ဒါဘုရားတတိကဒုက္ခကိုချုပ်ရအောင်တော့ဒုက္ခဥပဒါဒါကြီးကြီးလာကြလားဘုရားဘုရားဒုက္ခဒုရဏကသောတိသနာမတော်တာတော့တော့တော့ဟာကဲ့ဒုက္ခနိရောဓဗရဒါနာဣတိတာဒီဒုက္ခနိရောဓဗရဒါနာရတ္တိကဘာပြတော့ဘုံဘုရားအဲ့ဒါကြီးဘုံဘုရားအဲ့ဒါကြီးအမဘုဝတ္တတာပြီဘုဟလာအမဘုပြီးတာကကျတော့ဘုဟုဟလာဘုပြီးတာကြီးအမဘုရတ္တိက၌သို့တော်တော်ပြီးတာဘုဟလာဘုဝတ္တတာပြည့်တော်ဟလာဘုဟုရတ္တာညာဟုနော်ဟုတ်ပါတယ်သာသနာ့ဘုရားကြောင့်တော့တရားဒီကနတ်သာသနာ့ဘုရားကြောင့်ဒုက္ခတရားမှာပါတော့ဒုက္ခနိရောဓဗဒ္ဒဌာနပတ်မြတ်ပါဠိကိုရေးဖို့ရတာလို့အဲ့လိုရေးဖို့ဒါကြောင့်ကျလိုက်ဒုက္ခနိရောဓဓမ္မဣဒ္ဓသရိုဓိသာမုဒ္ဒါတော့တော့ဗဒ္ဒဌာနဣဒ္ဓိတာဟိဒုက္ခနိရောဓဗဒ္ဒဌာနဟုတရားဒီကနတ်သာသနာ့ဘုရားကြောင့်ဟောလာရဲ့ဘယ်ပတ်တယ်တော့ဒုက္ခမှာဒုက္ခမှာကံနာမပါတော့သုခနိရောဓဗဒ္ဒဌာနာပတ်ပင်မာမီတိလို့ရေးခဲ့တော့เนาะဒီအဲ့ဒါပဲသုံးမူပါလို့ရှိလို့ဟောတာပါတတ်တာပြန်ပြောတာပြန်ပြောတာဒုက္ခဒုက္ခနိရောဓနိရောဓဗဒ္ဒဌာနာသောတိသံသုဒ္ဓတာဝေသာရမတာတော့သောဒီရတာဒါလည်းပေါ်လာအောင်ပါလေပြောရအောင်နော်